अरे तुम्हें पुणे आसी हेदी मो तो तुमको कॉलेज सारा खोजुची मो जाउनी दीदी हमारा कोन जाउची आ तमे मते काकी खोजुचो आश्चर्य कथा अरे तुमको खोजिबी तो मु आ खाकु खोजिबी देखो मु तुमको हाथ जोड़ीची प्लीज मो पीछा चढ़ी दियो एमिति रे मो
ଦେଖୁଛ ସୁନାକି ତୁମ ଅବସ୍ଥା ଯାହା ମୋର ବି ସେଇଆ ମାନେ ଦେଖ ସୁନାକି ପ୍ରଥମ ଶ୍ରେଣୀ କରି এই কলেজ পর্যন্ত তোমার সহিত রহি আসিছি তা ছড়া মো মনের কথা তোমাকে ন জানি আর কাহাকে জনাইবি আর তুমি কৌছ পিছা ছাড়ি দেবাকু ଓହୋ ତମେ କେମିତିକା ପୁଅ କେଜାଣେ ଓଡ଼ିଶାରେ ରହି ଓଡ଼ିଆ ଭାଷା ବୁଝିପାରିନ ମୁଁ କହୁଛି ପରା ଆଜି ମୋ ମନଟା ଭଲ ନାହିଁ ନା ତମେ ପାଗଳ ହେଇଯାଇଛ আরে হয়েছে নাকি হ মু আজ পাগল হয়ে যাইছি আরে মু তোমাকে কেমিতি না না করি কইবি মু কিছু ছাড়ি পারুনি হেলে আজ প্রকৃতিটা ও পরিবেশটা মতে মনে পড়ছি কে জানি না ভোক হচ্ছে না নিদ আসুচি না পাঠ্য পড়িବାକୁ জমা মন বলুনি বুঝিল নাকি প্রতি মুহূর্তে সে ঝিওর ছবি ମୋ ଆଖି ଆଗରେ ନାଚି ଉଠୁଛି ସେ ଝିଅଟା ନା ମୋତେ ଆଜି ବିଭାନା କରିଦେଇଛି ତାହେଲେ ସାମାନ୍ୟ ଗୋଟିଏ ଝିଅ ପାଇଁ ଦିବାନା ହେଇ ମୋ ପିଛା ଚାଲୁନ ହସ୍ ନାକି ହଁ ସେଥିପାଇଁ ମୁଁ କଣ କରିପାରିବି ଏଇସ୍ ନାକି ଆଉ ଚାହିଁଲେ ଏ ସମସ୍ୟାର ସମାଧାନଟା ହେଇପାରିବ ଠିକ ଅଛି ମୋ ଦ୍ୱାରା ଯଦି ସେ ସମସ୍ୟାର ସମାଧାନ ହେଇପାରୁଛି ତାହେଲେ କୁହ ସେ ଝିଅଟା କିଏ ମୁଁ ଭଲ କହୁଛି ସେ ସମସ୍ୟାର ସମାଧାନଟା ତୁମେ ନିଶ୍ଚୟ କରିଦେଇପାରିବ ଆରେ ହଁ ପ୍ରଥମେ ତ କୁହ ସେ ଝିଅଟା କିଏ ତାହେଲେ ଜାଣିବାକୁ ଚାହୁଁଛ ତାହେଲେ ଜାଣିବାକୁ ଚାହୁଁଛ ସେ ଝିଅଟା କିଏ ଆହା ମୁଁ ଜାଣିବାକୁ ଚାହେଁ କି ସେ ଝିଅଟା ନା ମୋ ଆଖି ଆଗରେ ଅଛି ଆଉ ମୁଁ ତାକୁ ଦେଖୁଛି ଆଉ ସିଏ ବି ମତେ ଦେଖୁଛି ଶୁଣକି ମୋ ଆଖି ଆଗରେ ଅଛି ଆଉ ତୁମକୁ ସିଏ ଦେଖୁଛି ମାନେ ଓହୋ ବୁଝିଗଲି ଆରେ ନା ଶୁଣକି ହଁ ସେଇ ଝିଅ ହେଇଥିବ ହଁ ସେଇ ଝିଅ ହେଇଥିବ ওঠারে লিস্টিং মারি তোমাকে দেখি মুরুকু বসেছি আরে না শোনাকি আরে সেই ঝিওটা নিয়েছে নাকি আরে সেই ঝিওକୁ ତ তুমি ଭଲ ଭାବରେ ଜାଣିଛ দেখ দেখি মোর কিଏ জনা ନାହିଁ କି ଚିହ୍ନା ନାହିଁ କାହାକୁ ମୁଁ ଜାଣିନି କୁହ ସେ ଝିଅଟା କିଏ ଶୁଣକି ଏଇ ଶୁଣକି ମୁଁ ଯାହାକୁ ମନେ ମନେ ଭଲ ପାଉଛି ସେହି ଝିଅ ଆଉ କେହି ନୁହେଁ ଶୁଣକି ସେ ଝିଅ ହଉଛ ତମେ ଶୁଣକି ସେ ଝିଅ ହଉଛ ତମେ ପିଲାଟି ଦିନରୁ ସାଙ୍ଗରେ ଖେଳିଛୁ ଆରେ ସାଙ୍ଗରେ ଭୁଲିଛୁ ତୁମର ସେ ମିଠା ମିଠା କଥା ତୁମ ଛାଳି ଚଳନ ତୁମ ରୂପରେଖ ମତେ ଆଜି ଦିଘନା କରିଦେଇଛି ମୁଁ ଆଜି ତମକୁ ବହୁତ ଭଲ ପାଉଛି ଆଇ ଲଭ୍ ୟୁ ଶୁଣକି ଆରେ ମୁଁ ତୁମକୁ ଭଲ ପାଇପାରିବିନି ଦେଖୁଛ ନାକି ମୁଁ ତୁମକୁ ଯେତିକି ଭଲ ପାଉଛି ତମେ ବି ମତେ ସେତିକି ଭଲ ପାଅ ନା ତମେ ମତେ ବାଧ୍ୟ କରିନି କହୁଛି ତା ଛଡା ମୋ 3 ଭାଇରେ ମୁଁ ଗୋଟିଏ ଭଉଣୀ ମୁଁ ମୋ ଭାଇମାନଙ୍କ କଥାରେ ବାହା ହେବି ଏମିତି ହେବି ତମ ପରିବାର ଆଉ ଆମ ପରିବାର ଭିତରେ ଆକାଶ ପାତାଳ ତଫାତ ତମେ ହଉଛ ଭଡ଼ ଘରର ପୁଅ ମୁଁ ହଉଛି ଗରିବ ଘରର ଝିଅ ମୁଁ ବାମନ ହେଇ ଚାନ୍ଦକୁ ହାତ ଲଗାଇବାକୁ ଚେଷ୍ଟା କରିବିନି ଦେଖ ଶୁଣକି ପ୍ରେମକୁ କେବେ ନିକିତିରେ ଭୋଜନ କରାଯାଏନି ପ୍ରେମ କେବେ ଧନୀ କରିବାକୁ କିଛି ମାନେ ନାହିଁ ପ୍ରେମ ହେଉଛି ଗୋଟିଏ ପବିତ୍ର ବନ୍ଧନ ପ୍ରେମ ହେଉଛି ଗୋଟିଏ ବିଶ୍ୱାସ ଯେତେ ଝଡ଼ ବତାସ ଆସୁନା କାହିଁକି ପ୍ରେମକୁ କେବେ ଅଲଗା କରିପାରିବେନି ତମେ ଯେତେ ଯାହା କହିଲେ ବି ମୁଁ ତୁମକୁ ଭଲ ପାଇପାରିବିନି ମୁଁ ତୁମକୁ ହାତ ଧରୁଛି ଏଠାରୁ ଶୀଘ୍ର ଚାଲିଯାଅ ଠିକ ଅଛି ଶୁଣକି ଯେତେବେଳେ ମୁଁ ଏଠାରୁ ନିଶ୍ଚୟ ଚାଲିଯିବି କିନ୍ତୁ ତୁମ ଆଖି କହୁଛି ତମେ ବି ମତେ ଭଲ ପାଅ ହେଲେ କହିପାରୁନି ଠିକ ଅଛି ମୁଁ ତୁମକୁ ଆଉ ଡିଷ୍ଟର୍ବ କରିବିନି ଯେ ପର୍ଯ୍ୟନ୍ତ ତୁମ ଅର୍ଥରୁ ଆଇ ଲଭ୍ ୟୁ ନ ଶୁଣିଛି ସେଇ ପର୍ଯ୍ୟନ୍ତ ମୁଁ ଅପେକ୍ଷାରେ ରହିବି ଆସୁଛି ଶୁଣକି ଆସୁଛି
कौन कहता भी ताकू आई लव यू बोली कही जानती बुझले सिका तते जदी कहू प्रपोज करे तू ताकू कौन कही जानतु अरे रेखा तोरा से सुजोग अपेक्षार अच्छी मत किए जदि आई लव यू कहता मु तार अटक अट मिसई छाती को छाती मिसई पूरा बिड़गी दता शिखा रेखा तमे माने मते छोटा करनी कहती एमित्रे मो मुंडा भल नाही सुना के ए ठीक क्या करो कोतुल परा मते प्रेम होइछि बोली कुआडे गल तो प्रेम तू सारटा केते सरल निरपिला तते मन प्राण दे एते बल पाछि जे किंतु तू सीधा सीधा मन कर दू ची सुना किछि आज हम जानिलु तो मन रे बल पाइबा किछि नाही सोना की जियो एतिले सिना गटिए पुअर फल पाइबा जानि दांता से तो ता भाई माने कतारे बा हबो बिचारा केते आसानी आसितिला ता प्रेम को गोइटा मारि देला ए कोन कहू ठीक अछि भाबिना तू गुटे पुआ गुटे जे को जीवन टारु अधिक बल पाउ से जदी तते बल पाइबा पाइ मना करती है ताले तमरो केते कष्ट हो आदि ठीक समिति तुषार रो मन को कष्ट देछु जा तकरे बल पाइबा और हृदय नाही ता सहित रहिबा ठीक हबनी चल आमे एटु पळै जिबा हो शिखा रे मो कथा गोटे गोटे मो भाई मान सम्मान आ